ܚܓܝ ܐܕܡ، ܣܕܪܐ ܚܕܥܣܪܝܐ ܝܘܠܦܢܝܐ. ܐܝܬܠܢ ܛܘܦܣܐ ܬܠܬܐ ܓܘ ܥܕܬ̈ܐ ܣܘܣܘ̈ܬܐ ܕܒܝܣܬܘܢ ܘܠܐ ܕܬܡܡ ܓܘ ܚܕܐ ܝܘܡܐ ܡܛܝܒܬܐ ܕܡܐܟܘܠܬܐ ܓܘ ܥܘܠܒܐ. ܐܝܬܠܢ ܕܪܝܬ ܐܝܟܠܐ ܓܘ ܥܘܠܒܐ ܡܐܟܘܠܬܐ، ܡܦܠܚ ܠܗܘ ܦܘܠܚܢܐ ܡܙܕܝܠܢܝܐ. ܝܥܢܝ ܡܦܠܚܚ ܡܙܕܝܠܢܝ̈ܐ متخصصين ܓܘ ܟܪܐ ܓܘ ܚܕܐ ܝܘܡܐ 60,000 ܕܝܢܪ̈ܐ. ܘܡܘܦܠܚ ܠܗ ܠܐ ܡܙܕܝܠܢܝ̈ܐ ܘܠܐ مختصين ܚܕܐ ܝܘܡܐ 40,000 ܕܝܢܪ̈ܐ. ܘܠܐ ܦܪܥ ܩܠܗ ܐܝܟ ܣܚܐ ܪܒܐ، ܝܥܢܝ ܣܗܡܐ ܒܘܫ ܪܒܐ، 1,440,000 ܕܝܢܪ̈ܐ. ܣܢܩ ܗܘ ܫܘܠ ܡܙܕܝܠܢܝܐ ܠܐ ܒܨܪ ܒܪܩܘܒܠ ܟܠ ܬܠܬܐ ܡܙܕܝܠܢܝ̈ܐ. ܝܥܢܝ ܟܠ ܡܙܕܝܠܢܝܐ ܒܪܩܘܒܠ ܬܠܬܐ ܠܐ ܡܙܕܝܠܢܝ̈ܐ. ܘܠܐ ܡܦܪܥ ܫܒܘܩ ܡܢ 16 ܡܙܕܝܠܢܝ̈ܐ. ܫܒܘܩ ܡܨܐ ܡܝܬܐ 16 ܡܙܕܝܠܢܝ̈ܐ. ܬܡܡ ܡܙܕܝܠܢܝ̈ܐ ܓܘ ܫܥܬܐ 25 ܥܘܠܒ̈ܐ، ܘܠܐ ܡܙܕܝܠܢܝ̈ܐ 18 ܥܘܠܒ̈ܐ. ܐܦ ܐܝܬܠܢ ܬܩܘܠܬܐ ܓܘ ܫܥܬܐ 25، ܘܠܐ ܡܙܕܝܠܢܝ̈ܐ 18. ܬܚܒ ܡܢܝܢܐ ܕܦܠܘܚ̈ܐ ܡܢ ܟܠ ܟܢܘܫܬܐ ܩܐ ܕܗܘܐ ܡܢܝܢܐ ܕܥܘܠܒ̈ܐ ܡܬܘܡܡܐ ܪܒܡܐ ܕܡܨܐ. ܝܥܢܝ ܟܡܐ ܡܨܐ ܕܡܬܪܨ ܡܢܝܢܐ ܕܥܘܠܒ̈ܐ ܒܘܫ ܪܒܐ. ܐܝܬܠܢ ܚܫܒܚ X، ܚܫܒܚ X ܠܐ ܡܙܕܝܠܢܝ̈ܐ، Y ܡܙܕܝܠܢܝ̈ܐ. ܐܝܬܠܢ ܫܪܛܐ ܩܕܡܝܐ ܪܦܘ ܫܘܐ ܣܝܦܪ، ܗܪ ܗܕܟ ܪܦܘ ܫܘܐ ܣܝܦܪ. ܐܡܝܪܢ ܟܡܐ ܝܠܗ ܙܘܙ̈ܐ ܕܝܗܝ؟ ܠܐ ܡܙܕܝܠܢܝ̈ܐ 40، ܡܙܕܝܠܢܝ̈ܐ 50,000، ܘܙܘܙ̈ܝܗܝ ܟܡܐ ܝܠܗ ܟܠܝܗܝ؟ 1,440,000، ܝܥܢܝ ܒܨܘܪܐܝܬ ܡܢ 1,440,000. ܐܡܝܪܢ ܒܪܩܘܒܠ ܟܠ ܡܙܕܝܠܢܝ̈ܐ ܟܡܐ ܐܝܬܠܢ؟ ܚܕ ܥܠ ܬܠܬܐ ܡܙܕܝܠܢܝ̈ܐ، ܝܥܢܝ ܪܒ ܡܢ ܚܕ ܥܠ ܬܠܬܐ، ܝܥܢܝ ܒܨܘܪܐܝܬ ܗܪ ܬܠܬܐ ܠܙܡ ܡܦܠܚܚ، ܐܝܕܢ ܕܗܘ ܪܦܘ ܫܘܐ ܚܕ ܥܠ ܬܠܬܐ X. ܡܢܕܝ ܐܚܪܢܐ ܕܐܪܒܥܐ ܐܝܬ ܗܘܐ ܠܢ، ܡܨܐ ܡܝܬܐ 16 ܡܙܕܝܠܢܝ̈ܐ، ܒܘܫ ܪܒܐ ܠܐ ܡܨܐ ܡܝܬܐ. ܐܝܕܢ ܡܘܕܝ ܐܡܪܚ؟ ܙܥܘܪ Y ܙܥܘܪ ܫܘܐ 16، ܗܘܠܗ Y ܙܥܘܪ ܫܘܐ 16. ܪܡܙܚ P ܠܡܢܝܢܐ ܕܥܘܠܒ̈ܐ. ܐܬܐ ܡܘܬܪܢ ܕܐܡܪܢ ܟܡܐ ܡܬܪܨܝ ܠܐ ܡܙܕܝܠܢܝ̈ܐ؟ 18، ܘܡܙܕܝܠܢܝ̈ܐ 25. ܐܝܕܢ ܕܐܬܚ ܪܣܡܚ ܠܗ ܐܪܒܥܐ ܬܩܘܠܝܬ̈ܐ، ܐܝܬܠܢ ܣܝܦܪ، ܣܝܦܪ، ܚܡܫܐ ܝܠܗ، ܚܡܫܐ، ܚܛ ܬܪܝܨܬܐ ܗܘܐ ܠܢ. ܐܝܕܢ ܐܢܐ ܪ̈ܫܘܬܐ ܝܠܗܝ ܡܦܠܚܚ ܠܗ ܓܘ ܐܬܐ ܡܘܬܪܢܬܐ، ܐܝܡܢ ܕܝܠܗ ܣܝܦܪ ܣܝܦܪ، ܦܠܛܐ ܠܢ ܣܝܦܪ. ܐܝܡܢ ܕܝܠܗ ܣܝܦܪ 16، ܦܠܛܐ ܠܢ 400. 12 16، ܦܠܛܐ ܠܢ 616. ܗܪ ܗܕܟ ܐܝܬܠܢ 24 ܒ8، ܦܠܛܐ ܠܢ 632. ܐܬܚ ܚܪܚ ܐܢܝ ܒܘܫ ܪܒܐ ܝܠܗ، 632. ܐܝܕܢ ܘܠܐ ܡܓܒܐ 24 ܒ8، ܩܕ ܩܢܐ ܡܢܝܢܐ ܒܘܫ ܪܒܐ ܡܢ ܬܪܨܬܐ ܕܥܘܠܒ̈ܐ. ܩܡ ܟܬܒܠܢ ܫܪܛܐ، ܒܬܪ ܗܕܟ ܐܬܐ ܡܘܬܪܢܬܐ، ܪܣܡܚ ܠܗ ܐܢܐ ܫܪܛܐ، ܘܫܩܠܚ ܪ̈ܫܘܬܐ ܕܐܘܐ ܡܐܠܥܐ، ܡܦܠܚܚ ܠܗ ܓܘ ܐܬܐ ܡܘܬܪܢܬܐ، ܚܪܚ ܐܢܝ ܒܘܫ ܪܒܐ، 632، ܐܝܕܢ ܠܐ ܡܙܕܝܠܢܝ̈ܐ ܬܡܢܝܐ، ܠܐ ܡܙܕܝܠܢܝ̈ܐ 24، ܘܡܙܕܝܠܢܝ̈ܐ ܬܡܢܝܐ. ܗܪ ܗܕܟ ܐܝܬܠܢ ܡܛܦܨܢ ܒܘܝܢܐܝܬ ܐܢܐ ܬܩܘܠܝܬ̈ܐ، ܐܝܬܠܢ ܐܪܒܥܐ، ܢܦܠܝ ܐܪܒܥܐ ܗܪ ܗܕܟ ܒܝܢܬܝܗܝ ܘܡܦܠܚܚ ܫܪܛܐ ܕܝܗ. ܐܝܬܠܢ ܫܪܝܬܐ ܕܛܟܣܐ ܚܛܝܐ ܡܢ ܬܠܬܐ ܓܢܝܙ̈ܐ. ܓܢܝܙܐ ܐܝܬܠܢ X، Y ܘZ. ܐܝܡܢ ܗܘܝܠܢ ܬܠܬܐ ܬܘܩܠܝܬ̈ܐ ܕܐܟܝ ܫܪܚ ܠܗ؟ ܒܐܘܪܚܐ ܟܝܦܬܐ. ܒܫܩܠܚ ܬܪܝ ܬܘܩܠܝܬ̈ܐ، ܒܫܝܦܚ ܚܕ ܓܢܝܙܐ، X ܐܘ Y ܐܘ Z. ܫܩܠܚ ܡܢ ܬܘܩܠܬܐ ܕ1 ܘ2، ܘܚܙܝܐ Y ܝܠܗ ܕܡܝܐ، ܪܡܙܝܗܝ ܡܫܚܠܦܐ. ܐܝܕܢ ܡܘܬܒܚ X ܝܢ 2X، 3X، 2Y ܒܨܪ 2Y ܕܐܙܐ، 3Z ܓܠܘܙܐ ܝܬܝܪ Z، ܓܠܘܙܐ 2Z، ܘܓܠܘܙܐ 2 ܝܬܝܪ 7، ܝܠܗ 5. ܐܝܬܠܢ ܡܢ 1 ܘ3، ܐܦ ܚܕܐ ܓܗܐ ܐܚܪܬܐ ܡܐ ܒܫܝܦܚ؟ ܫܝܦܚ Y. ܐܝܕܢ ܡܚܚ ܠܗ ܬܘܩܠܬܐ رقم 2 ܒܘܬ ܓܠܘܙܐ 2. ܓܠܘܙܐ 2 ܒܘܬ X ܦܝܫܐ ܠܢ ܓܠܘܙܐ 2X. ܓܠܘܙܐ Y ܒܘܬ 2، ܓܠܘܙܐ 2Y. ܓܠܘܙܐ 2 ܒܘܬ Z ܦܝܫܐ ܠܢ ܓܠܘܙܐ 4Z. ܓܠܘܙܐ 2 ܒܘܬ 4 ܦܝܫܐ ܠܢ 8. ܝܠܗ 8. ܐܝܕܢ ܕܝ ܐܬܚ ܡܓܡܥܚ X ܘ3X، ܓܠܘܙܐ 3X. X ܦܝܫܐ ܠܢ ܓܠܘܙܐ X، Y ܕܐܙܐ، ܓܠܘܙܐ 3Z ܘܓܠܘܙܐ 4 ܦܝܫܐ ܠܢ ܓܠܘܙܐ 7Z، ܘ2 ܘ8 ܦܠܛܐ ܠܢ 6. ܗܘܠܗ ܬܘܩܠܬܐ رقم 5. ܓܠܘܙܐ X ܒܨܪ 7Z ܫܘܐ 6. ܕܝܐ ܡܢ 4 ܘ5 ܫܝܦܚ ܚܕ ܡܢܝܗܝ. ܐܝܕܢ ܡܚܚ ܠܗ ܬܘܩܠܬܐ 2 ܒ3، ܫܝܦܐ ܠܢ ܫܘܝܘܬܐ ܕX. ܐܝܬܠܢ ܡܚܚ ܠܗ ܒ3 ܩܕܡܝܬܐ ܨܠܝܐ ܕܐܟܝ ܕܝܠܗ ܕ4، ܐܚܪܬܐ ܒ3 ܓܠܘܙܐ 3X ܒܨܪ 21Z ܫܘܐ 18. ܐܝܕܢ ܕܝܢ ܐܟܐ ܟܘܢܫܐ 3X ܘܓܠܘܙܐ 3X ܕܐܙܠܝ ܡܘܚܕܕܐ، 2Z ܘ21Z، ܓܠܘܙܐ 23Z، 5 ܘ18 ܫܘܐ 23. ܦܠܚ ܓܠܘܙܐ 23، ܐܝܕܢ Z ܫܘܐ ܓܠܘܙܐ 1. ܐܝܐ Z ܡܦܘܠܛܐ ܠܢ ܦܝܫܐ X، Y. ܡܚܠܦܚ ܠܗ ܓܘ ܬܘܩܠܬܐ ܕ4 ܠܘ 5، ܡܫܟܚܚ ܫܘܝܘܬܐ ܕX. ܡܚܠܦܚ ܠܗ ܓܘ ܕܗܝ ܕ5، ܗܘܠܗ ܒܕܠ Z ܓܠܘܙܐ 1، ܦܠܛܐ ܠܢ X 1. X ܦܘܠܛܐ ܠܢ 1 ܘZ ܓܠܘܙܐ 1، ܦܝܫܐ ܡܦܠܛܚ Y. ܡܚܠܦܚ ܠܗ ܓܘ 1 ܠܘ 2 ܠܘ 3. ܐܚܢܝ ܫܩܠܚ ܬܘܩܠܬܐ رقم 3 ܕܝ ܫܩܝܠܐ X 1 ܘZ ܓܠܘܙܐ 1، ܡܓܡܥܚ ܠܗ Y ܫܘܐ ܓܠܘܙܐ 3. ܐܝܕܢ ܫܪܝܐ ܕܛܟܣܐ ܝܠܗ 1 ܒ3 ܒܓܠܘܙܐ 1. ܐܝܬܠܢ ܛܘܦܣܐ 2، ܕܐܟܝ ܕܚܙܝܐ ܝܠܗ. ܐܝܬܠܢ ܐܢܐ ܬܠܬܐ ܬܘܩܠܝܬ̈ܐ. ܐܝܬܠܢ ܬܘܩܠܬܐ رقم 3، ܠܝܬ ܠܗ ܫܘܝܘܬܐ ܕX. ܐܝܕܢ ܫܩܠܚ ܬܘܩܠܬܐ رقم 3، ܕܥܒܕܚ ܠܗ ܦܠܚ 60، ܕܐܬܝ أرقام ܕܝܢ ܒܘܫ ܒܨܘܪ̈ܐ، ܠܐ ܗܘܝ ܪܒܐ ܓܘܪ̈ܐ، ܦܠܚ 60 ܟܠܗ. ܐܝܕܢ Y ܫܘܐ 4 ܒܨܪ Z. ܡܚܠܦܚ ܠܗ Y ܒܨܪ 4Z ܓܘ ܬܘܩܠܬܐ رقم 1 ܘرقم 2 ܫܘܦܐ ܕY. ܐܝܕܢ ܗܘ ܡܚܠܦܚ ܠܗ ܫܘܦܐ ܕY، ܩܡ ܓܡܥܚ ܠܗ ܬܪܝ ܬܘܩܠܝܬ̈ܐ، 60 ܒܘܬ 4، ܘ60 ܒܘܬ Z، ܘ70 ܒܘܬ 4، ܘ70 ܒܘܬ Z. ܐܝܕܢ ܐܟܐ ܡܘ ܦܝܫܐ ܠܢ؟ 90 X ܝܬܪ 10 Z ܫܘܐ 460، ܩܡ ܓܡܥܚ ܠܗ 240 ܘ700، 460، ܘܬܘܩܠܬܐ ܕܚܡܫܐ، 60 X ܝܬܪ 10 Z ܫܘܐ 310. ܕܝܐ ܡܢ ܬܘܩܠܬܐ ܕܐܪܒܥܐ ܘܚܡܫܐ ܕܥܒܕܚ ܒܝܢܬܝܗܝ، ܒܘܨܪܐ 90 ܒܨܪ 60، 30 X، 10 Z، 10 Z ܕܐܙܠܝ، 460 ܘ310 ܦܝܫܐ ܠܢ 150. ܦܠܚ 30 ܬܪܘܝ ܨܘܒܐ، ܐܝܕܢ X ܫܘܐ ܚܡܫܐ. ܐܝ X ܡܦܘܠܛܢ ܕܝܢ ܐܬܚ Y، ܡܬܠܚ ܡܚܦܠܚܚ ܠܗ ܓܘ ܬܘܩܠܬܐ ܕܐܪܒܥܐ ܠܘ ܚܡܫܐ، ܫܘܦܐ ܕX، ܡܦܠܛܚ ܫܘܝܘܬܐ ܕZ. ܒܕܠ X ܡܬܚ ܚܡܫܐ، ܚܡܫܐ ܒܘܬ 90، 450، ܬܬܠܘ ܨܘܒܐ، ܐܝܕܢ Z ܫܘܐ ܚܕ. ܐܝܬܠܢ X ܘZ، ܦܝܫܐ ܡܦܠܛܚ Y، ܡܚܠܦܚ ܠܗ ܓܘ ܬܘܩܠܬܐ رقم ܚܕ ܐܘ ܬܪܝ، ܐܘ ܬܘܩܠܬܐ ܐܝܐ ܬܘܩܠܬܐ، ܡܦܠܛܚ ܫܘܝܘܬܐ ܕY. ܐܚܢܢ ܫܩܠܢ ܬܘܩܠܬܐ رقم ܚܕ، ܫܘܦܐ ܕX ܚܡܫܐ ܘܫܘܦܐ ܕZ ܚܕ. ܟܡܐ ܦܠܛܢ؟ 60 Y ܫܘܐ 180، Y ܫܘܐ ܬܠܬܐ. Y ܦܠܛܢ ܝܠܗ ܬܠܬܐ. ܐܝܕܢ ܫܪܝܐ ܝܠܗ ܚܡܫܐ ܒܬܠܬܐ ܒܚܕ. ܐܝܬܠܢ ܛܘܦܣܐ ܕܬܠܬܐ، ܗܘܢܝ ܠܢ ܬܠܬܐ ܬܩܘܠܝܬ̈ܐ ܒܬܠܬܐ ܡܫܚܠܦ̈ܐ. ܐܟܐ ܡܘ ܒܬ ܥܒܕܚ؟ ܫܩܠܚ ܬܪܝ ܬܩܘܠܝܬ̈ܐ، ܫܝܦܚ Y ܡܢ ܚܕ ܘܡܢ ܚܕ ܘܬܠܬܐ، ܡܢ ܚܕ ܘܬܠܬܐ، ܐܝܬܠܢ Y ܕܐܙܠܐ. ܐܪܒܥܐ X ܘܓܠܘܙܐ ܬܪܝ X، ܬܪܝ X، Y ܕܐܙܠܐ ܡܢ Y. ܐܪܒܥܐ Z ܘܓܠܘܙܐ ܐܫܬܐ Z، ܓܠܘܙܐ ܬܪܝ Z، ܘܬܡܢܝܐ ܘܐܪܒܥܐ ܝܠܗ 12. ܐܝܬܠܢ ܐܪܒܥܐ X ܒܨܪ ܬܪܝ Y ܝܬܪ ܐܪܒܥܐ Z ܫܘܐ ܬܡܢܝܐ. ܫܩܠܚ ܬܪܝ ܬܩܘܠܝܬ̈ܐ ܐܚܪ̈ܢܐ، ܚܕ ܘܬܪܝ، ܫܝܦܚ ܗܪ Y، ܐܝܬܠܢ Y، ܬܪܝ Y ܒܚܕ Y، ܐܝܕܢ ܡܐܟܠܗ ܬܩܘܠܬܐ رقم ܬܪܝ ܒܬܪܝ. ܐܝܕܢ ܩܕܡܝܬܐ ܨܠܝܐ ܕܐܟܝ ܕܝܠܗ، ܐܪܒܥܐ X ܝܬܪ ܬܪܝ Y ܝܬܪ ܐܪܒܥܐ Z ܫܘܐ ܬܡܢܝܐ. ܐܝܬܠܢ ܬܪܝ ܒܘܬ ܬܠܬܐ X ܓܠܘܙܐ، ܓܠܘܙܐ ܐܫܬܐ X، Y ܒܘܬ ܬܪܝ، ܬܪܝ Y، Z ܒܘܬ ܬܪܝ، ܬܪܝ Z، ܐܪܒܥܐ ܒܘܬ ܬܪܝ، ܬܡܢܝܐ. ܕܐܝܬܠܢ Y ܕܐܙܠܐ ܡܢ Y، ܐܝܕܢ ܐܪܒܥܐ X ܘܓܠܘܙܐ ܐܫܬܐ X، ܓܠܘܙܐ ܬܪܝ X، ܐܪܒܥܐ Z ܘܬܪܝ Z، ܦܠܛܢ ܬܪܝ Z، ܬܡܢܝܐ ܡܢ ܬܡܢܝܐ ܨܦܪ. ܐܝܕܢ ܡܢ ܬܩܘܠܬܐ ܕܐܪܒܥܐ ܘܚܡܫܐ، ܐܪܒܥܐ ܐܝܬܠܢ، ܬܪܝ X ܒܨܪ ܬܪܝ Z ܫܘܐ 12، ܘܓܠܘܙܐ ܬܪܝ X ܝܬܪ ܬܪܝ Z ܫܘܐ ܨܦܪ. ܐܝܕܢ ܟܡܐ ܦܝܫܐ ܠܢ؟ ܬܪܝ X ܒܨܪ ܬܪܝ Z ܫܘܐ 12، ܘܬܪܝ X ܒܨܪ ܬܪܝ Z ܫܘܐ ܨܦܪ. X ܕܐܙܠܐ ܡܢ X، Z ܕܐܙܠܐ ܡܢ Z، ܦܠܛܢ ܨܦܪ ܫܘܐ 12، ܘܐܟܐ ܠܐ ܗܘܝܐ، ܠܐ، ܟܕ ܨܦܪ ܠܐ ܝܠܗ ܡܨܝܢܐ ܫܘܐ 12، ܟܐ ܫܘܝܘܬܐ ܦܘܕܐ، ܦܘܠܛ ܛܟܣܐ ܠܐ ܡܬܗܘܝܢܐ. ܐܝܕܢ ܐܟܐ ܛܟܣܐ ܕܝܢ ܕܐܟܝ ܝܠܗ؟ ܝܠܗ ܠܐ ܡܬܗܘܝܢܐ. ܐܝܬܠܢ ܕܘܪܫܐ، سؤال ܩܕܡܝܐ. ܬܩܘܠܬܐ ܩܕܡܝܬܐ، ܓܠܘܙܐ ܬܪܝ X ܝܬܪ Y ܝܬܪ ܬܠܬܐ Z ܫܘܐ 20. ܬܩܘܠܬܐ ܬܪܝ، ܓܠܘܙܐ ܬܠܬܐ X ܝܬܪ ܬܪܝ Y ܝܬܪ Z ܫܘܐ 21. ܘܬܩܘܠܬܐ رقم ܬܠܬܐ، ܬܠܬܐ X ܒܨܪ ܬܪܝ Y ܝܬܪ ܬܠܬܐ Z ܫܘܐ ܓܠܘܙܐ ܬܫܥܐ. ܕܝܗ ܒܫܩܠܚ ܬܪܝ ܬܩܘܠܝܬ̈ܐ ܡܢ ܬܪܝ، ܓܠܘܙܐ ܬܠܬܐ ܝܬܪ ܬܪܝ Y ܝܬܪ Z ܫܘܐ 21، ܘܬܠܬܐ X ܒܨܪ ܬܪܝ ܗܘܝܐ ܬܠܬܐ ܙܐ ܟܐ ܓܠܘܙܐ ܬܫܥܐ. ܐܝܬܠܢ ܡܢ ܬܪܝ ܘܬܠܬܐ، ܡܢ ܬܪܝ ܘܬܠܬܐ. ܕܐܬܚ ܟܘܢܫܐ ܒܝܢܬܝܗܝ، x ܕܐܙܠ ܡܢ x، y ܡܢ y، ܐܝܕܐ ܡܘ ܦܝܫܐ ܠܢ؟ ܐܪܒܥܐ ܙܐ ܟܐ ܗܘܐ 12، 21 ܒܨܪ ܬܫܥܐ. ܐܝܕܢ z ܕܝܢ ܟܡܐ ܟܐ ܗܘܐ؟ z ܟܐ ܗܘܐ ܬܠܬܐ. ܐܝܐ z ܦܠܛܢܐ. ܐܬܚ z ܡܚܠܦܚ ܠܗ ܓܘ ܬܩܠܬܐ رقم ܚܕ ܘܬܩܠܬܐ رقم ܬܪܝ. ܫܘܦܐ ܕz ܡܬܚ ܬܠܬܐ. ܐܝܕܐ ܡܘ ܦܝܫܐ ܠܢ؟ ܬܠܬܐ ܒܬܠܬܐ ܬܫܥܐ، ܐܙܠܐ ܗܘܐ ܣܘܦܐ، 20 ܒܨܪ ܬܫܥܐ 11. ܗܪ ܗܕܟ ܬܩܠܬܐ رقم ܬܪܝ، ܦܠܛܐ ܠܢ ܓܠܘܙܐ ܬܠܬܐ x ܝܬܝܪ ܬܪܝ y ܟܐ ܗܘܐ 18. ܕܝܢ ܦܠܛ ܠܘ ܫܘܝܘ ܕx ܠܘ ܕy. ܡܚܚ ܠܗ ܬܩܠܬܐ رقم ܩܕܡܝܬܐ ܒܬܪܝ. ܗܘܠܗ ܦܝܫܐ ܠܢ ܐܪܒܥܐ. ܐܪܒܥܐ ܓܠܘܙܐ ܐܪܒܥܐ x ܝܬܝܪ ܬܪܝ y ܟܐ ܗܘܐ 22. ܬܩܠܬܐ ܡܢܗ x ܟܡܐ ܦܝܫܐ ܠܢ؟ x، y ܐܝܬܠܢ ܟܡܐ ܡܦܠܚܝ ܠܗ y؟ y ܐܝܬܠܢ y ܐܝܬܠܢ ܫܘܝܘܬܐ ܕy ܐܝܬܠܢ ܝܠܗ ܬܠܬܐ. ܕܝܐ x ܓܠܘܙܐ ܐܪܒܥܐ ܡܚܠܦܚ ܠܗ ܓܘ ܚܕ ܬܩܠܬܐ x ܘz، ܦܠܛܚ ܫܘܝܘܬܐ ܕy. ܐܝܕܢ x ܐܝܬܠܢ ܐܪܒܥܐ، ܓܠܘܙܐ ܐܪܒܥܐ، ܘz ܐܝܬܠܢ ܬܠܬܐ. ܡܢܗ y ܟܡܐ ܦܝܫܐ ܠܢ؟ y ܟܐ ܗܘܐ ܬܠܬܐ. ܐܝܕܢ ܫܪܝܐ ܕܝܢ ܝܠܗ x ܐܪܒܥܐ، y ܬܠܬܐ، ܘz ܬܠܬܐ. ܐܝܕܢ ܟܡܐ ܦܝܫܐ ܠܢ؟ 21 ܟܐ ܗܘܐ 21. ܐܝܬܠܢ ܒܘܝܢܐ ܬܪܝ، ܟܢܫ̈ܐ. ܐܝܬܠܢ ܕܡܘ ܒܘܝܢܐ ܬܪܝ ܟܢܫ̈ܐ؟ ܫܘܝܘܬܐ ܓܘܪܬܐ، ܫܘܝܘܬܐ ܙܥܘܪܬܐ، ܪܘܒܥܐ ܩܕܡܝܐ، ܪܘܒܥܐ ܬܠܝܬܝܐ، ܘܡܨܥܝܐ، ܘܡܬܚܐ ܪܘܒܥܝܐ. ܪܘܒܥܐ ܩܕܡܝܐ ܝܠܗ ܡܨܥܝܐ ܕܫܘܝ̈ܬܐ ܙܥܘܪ̈ܐ ܡܢ ܡܨܥܐ، ܪܡܙܚ ܠܗ Q1. ܪܘܒܥܐ ܬܠܝܬܝܐ ܝܠܗ ܡܨܥܝܐ ܕܫܘܝ̈ܬܐ ܪܒܐ، ܪܡܙܚ ܠܗ Q3. ܡܬܚܐ ܪܘܒܥܝܐ ܝܠܗ ܦܘܪܫܢܐ ܒܝܢ ܪܘܒܥܐ ܬܠܝܬܝܐ ܘܪܘܒܥܐ ܩܕܡܝܐ، ܝܥܢܝ Q1 ܒܨܪ Q3 ܦܠܛܐ ܠܢ ܫܘܝܘܬܐ ܕܝܗ. ܐܝܬܠܢ ܕܚܕ ܛܘܦܣܐ ܡܬܪܨ ܒܘܝܢܐ ܬܪܝܢ ܟܢܫ̈ܐ ܬܚܒ ܡܬܚܐ ܪܘܒܥܝܐ ܝܗܝܘܬܐ ܕܟܢܘܫܬܐ. ܐܝܬܠܢ ܐܝ ܟܢܘܫܬܐ ܩܡ ܣܕܪܢܚ ܠܗ ܡܢ ܙܥܘܪܐ ܠܓܘܪܐ، بعدين ܕܐܬܚ ܐܝܢܝ ܝܠܗ ܫܘܝܘܬܐ ܙܥܘܪܬܐ؟ ܝܠܗ ܬܪܝ. ܫܘܝܘܬܐ ܓܘܪܬܐ 15. ܡܨܥܝܐ ܕܝܗ ܐܝܢܝ ܬܪܝ؟ ܐܝܬܠܢ ܬܪܝ ܢܦܠܝ ܒܦܠܓܐ، ܫܒܥܐ ܘܬܡܢܝܐ. ܐܝܕܢ ܫܒܥܐ ܝܬܝܪ ܬܡܢܝܐ ܥܠ ܬܪܝ ܝܠܗ ܫܒܥܐ ܦܠܓܐ. ܪܘܒܥܐ ܬܚܬܝܐ ܝܠܗ ܐܪܒܥܐ ܘܪܘܒܥܐ ܥܠܝܐ ܝܠܗ ܬܫܥܐ. ܝܠܗ ܡܨܥܝܐ ܕܪܘܒܥܐ ܥܠܝܐ ܘܪܘܒܥܐ ܩܕܡܝܐ ܝܠܗ ܡܨܥܝܐ ܕܪܘܒܥܐ ܬܚܬܝܐ. ܐܬܚ ܕܐܟܝ ܪܣܡܚ ܠܗ ܠܣܪܢܐ ܕܡܢܝܢ̈ܐ. ܫܘܝܘܬܐ ܙܥܘܪܬܐ ܝܠܗ ܬܪܝ، ܫܘܝܘܬܐ ܓܘܪܬܐ ܝܠܗ 15. ܪܫܡܚ ܚܛܐ ܬܪܝܨܐ. ܪܘܒܥܐ ܩܕܡܝܐ ܝܠܗ ܐܪܒܥܐ، ܪܘܒܥܐ ܬܠܝܬܝܐ ܝܠܗ ܬܫܥܐ. ܒܪܫܡܚ ܚܕ ܡܬܝܚܐ ܒܝܢ ܪܘܒܥܐ ܥܠܝܐ ܘܪܘܒܥܐ ܬܚܬܝܐ، ܘܚܕ ܚܛܐ ܬܪܝܨܐ ܒܝܢ ܪܘܒܥܐ ܥܠܝܐ ܘܫܘܝܘܬܐ ܓܘܪܬܐ ܪܘܒܥܐ ܕܟܬܐ ܫܘܝܘܬܐ ܙܥܘܪܬܐ ܘܡܨܥܝܐ ܝܠܗ 7 ܘܦܠܓܐ، ܘܡܬܚܐ ܪܘܒܥܝܐ ܝܠܗ ܒܝܢ 4 ܘ9. ܐܘܐ ܝܠܗ ܒܘܝܢ ܬܪܝܢ، ܟܢܫ. ܐܝܬܠܢ ܡܫܟܚܬܐ ܕܡܨܥܐ ܘܦܠܝܡܐ ܟܝܠܝܐ. ܕܐܟܝ ܡܫܟܚ ܡܨܥܐ؟ ܡܨܥܐ ܐܝܡܢ ܕܝܠܢ ܚܕ ܛܘܦܣܐ، ܟܘܢܫ̈ܐ ܒܪܫ ܡܢܝܢܝܗܝ. ܐܝܬܠܢ ܗܕܟܐ ܟܘܢܫ̈ܐ ܕܐܢܐ ܡܢܝܢ̈ܐ، 4 ܝܬܝܪ 11، ܝܬܝܪ 12، 11، 7، 3، 9، 6، 13، 14، ܒܪܫ ܡܢܝܢܝܗܝ ܕܝܠܗ 10. ܐܝܕܢ ܡܨܥܐ ܝܠܗ 10. ܦܠܝܡܐ ܟܝܠܝܐ ܡܘ ܝܠܗ؟ ܐܢܐ ܡܢܝܢ̈ܐ ܒܨܪ ܡܨܥܐ ܟܠܝܗܝ ܡܪܒܥܬܐ. ܐܝܬܠܢ 4 ܒܨܪ 10 ܡܪܒܥܬܐ ܝܠܗ 36. 11 ܒܨܪ 10 ܝܠܗ 1 ܡܪܒܥܬܐ. 12 ܒܨܪ 10 ܝܠܗ 2 ܡܪܒܥܬܐ 4. 11 ܒܨܪ 10 ܝܠܗ 1 ܡܪܒܥܬܐ ܝܠܗ 1. ܪܡܙܐ ܕܝܗ ܝܠܗ ܣܝܓܡܐ ܡܪܒܥܐ. ܗܪ ܗܕܟ ܟܘܢܫ̈ܐ ܕܐܢܐ ܟܠܝܗܝ ܡܪܒܥܐ ܒܪܫ 10. ܐܝܕܢ ܟܡܐ ܦܠܛܢܐ؟ 16.2. ܐܝܐ ܝܠܗ ܦܪܝܫܘܬܐ. ܦܠܡܐ ܟܝܠܝܐ ܡܘ ܝܠܗ؟ ܝܠܗ ܥܩܪܐ ܕܝܗ. ܥܩܪܐ ܕ162، 16.2، ܦܠܛܐ ܠܢ 4.02، 4.02. ܡܘܕܝ ܝܠܗ؟ ܩܡ ܦܠܛܠܢ ܡܨܥܐ ܟܘܢܫܝܗܝ ܒܪܫ ܡܢܝܢܝܗܝ. بعدين ܫܩܠܢ ܚܕ ܒܚܕ ܒܨܪ ܡܨܥܐ ܡܪܒܥܬܐ، ܟܠܝܗܝ ܒܨܪ ܡܨܥܐ ܡܪܒܥܬܐ ܟܘܢܫܝܗܝ ܒܪܫ ܡܢܝܢܝܗܝ 16.2. بعدين ܥܩܪܐ ܡܪܒܥܐ ܕܝܗ ܦܠܛܐ ܠܢ 4.02. ܦܠܡܐ ܟܝܠܝܐ. ܐܝܬܠܢ ܕܘܪܫܐ ܘܡܫܟܚ ܟܢܘܫܬܐ ܝܗܒܬܐ ܡܨܥܐ ܘܡܨܥܝܐ ܘܪܗܝܛܐ. ܐܝܬܠܢ سؤال 2 ܘ3 ܘ4. 6 ܘ7 ܘ8 ܡܐܡܪܐ ܡܬܪܨ ܒܘܝܢ ܬܪܝܢ ܟܢܫ̈ܐ. 9 ܘ10 ܘ11 ܡܐܡܪܐ ܡܫܟܚ ܦܪܝܫܘܬܐ ܘܦܠܝܡܐ ܟܝܠܝܐ. ܐܝܬܠܢ ܕܘܪܫܐ سؤال 2، ܗܘܠܝ ܠܢ ܟܢܘܫܬܐ ܒܝܡܢܢ ܡܨܥܐ ܘܡܨܥܝܐ ܘܪܗܝܛܐ. ܐܝܬܠܢ ܡܨܥܐ ܕܘܟܠܗ ܟܘܢܫܝܗܝ ܒܪܫ ܡܢܝܢܝܗܝ. ܡܨܥܝܐ ܣܕܪܢܚ ܠܗ ܝܠܗ 6 ܘ7 ܒܦܠܓܐ، ܝܬܝܪ 2، ܝܬܝܪ ܥܠ 2 ܦܠܛܐ ܠܢ 6 ܘܦܠܓܐ. ܪܗܝܛܐ ܝܠܗ ܫܘܝܬܐ ܒܘܫ ܬܢܝܬܐ ܝܠܗ 7. سؤال ܕ6 ܝܢ ܟܢܘܫܬܐ ܒܝܡܢܢ ܒܘܝܢܐ ܬܪܝ ܟܢܫ̈ܐ. ܕܐܬܚ ܣܕܪܢܚ ܠܗ ܫܘܝܬܐ ܙܥܘܪܬܐ ܝܠܗ 1، ܓܘܪܬܐ ܝܠܗ 11، ܡܬܚܐ ܝܠܗ 11 ܒܨܪ 1، ܡܨܥܝܐ ܢܦܠܗ ܒܦܠܓܐ ܝܠܗ 3 ܘ5 ܥܠ 2 ܦܠܛܐ ܠܢ 4. ܪܘܒܥܐ ܥܠܝܐ، ܪܘܒܥܐ ܬܚܬܝܐ ܘܩܕܡܝܐ ܝܠܗ 2. ܪܘܒܥܐ ܥܠܝܐ 8 ܘ9 ܦܠܛܐ ܠܢ 8 ܘܦܠܓܐ، ܘܡܬܚܐ ܪܘܒܥܝܐ ܝܠܗ 8 ܘܦܠܓܐ ܒܨܪ 2 ܦܠܛܐ ܠܢ 6 ܘܦܠܓܐ. ܐܝܬܠܢ سؤال ܕ9 ܒܝܡܢܢ ܦܠܡܐ ܡܨܥܝܐ. ܕܐܬܚ ܡܨܥܐ ܝܠܗ ܟܘܢܫܝܗܝ ܒܪܫ ܡܢܝܢܝܗܝ. ܐܝܕܢ 25 4، بعدين ܟܠܗ ܡܒܨܪܚ ܠܗ ܡܢ ܡܨܥܐ ܒܪܫ ܟܘܢܫܝܗܝ. 3 ܒܨܪ ܡܨܥܐ ܡܪܒܥܐ، 3 ܒܨܪ ܡܨܥܐ ܡܪܒܥܬܐ، 4 ܒܨܪ 4، 0 ܡܪܒܥܬܐ، 5 ܒܨܪ 4 ܡܪܒܥܬܐ، ܘ5 ܒܨܪ 4 ܡܪܒܥܬܐ. ܐܝܕܢ ܟܘܢܫܐ ܟܡܐ ܝܠܗ؟ ܝܠܗ 4. ܐܝܕܢ ܦܠܡܐ ܡܨܥܝܐ ܟܘܢܫܐ ܝܠܗ 4، ܒܪܫ ܡܢܝܢܐ ܝܠܗ 5. ܥܩܪܐ ܕܝ ܡܪܒܥܐ ܦܠܛܐ ܩܘܪܒܐܝܬ ܬܪܝ ܥܩܪܐ ܕ5. ܐܝܬܠܢ ܦܘܠܓܐ ܬܪܝܢܐ. ܐܝܬܠܢ ܩܕܡ ܫܩܠܚ ܦܪܣܬܐ ܐܝܡܢ ܕܗܘܐ ܠܢ ܥܩܪܐ ܩܫܝܬܐ ܐܣܐ. ܕܐܬܚ ܝܠܗ ܐܣܐ 3، ܦܬܚܚ ܬܠܬܐ ܩܫܝܬܐ، ܡܨܚ ܐܢܐ ܬܪܝ ܩܫܝܬܐ ܡܚ ܠܗ ܒܚܕܕܐ، X ܒܘܬ X، X ܒܘܬ Y، Y ܒܘܬ X، Y ܒܘܬ Y، ܘܫܩܠܚ ܩܫܬܐ ܩܕܡܝܬܐ ܡܚ ܠܗ ܒܘܬ ܬܠܬܢ̈ܐ. ܦܠܛܐ ܠܢ X ܡܪܒܥܐ ܝܬܝܪ ܬܠܬܐ X ܡܪܒܥܐ Y، ܝܬܝܪ ܬܠܬܐ XY ܡܪܒܥܬܐ، ܝܬܝܪ Y ܡܪܒܥܬܐ. ܐܘ ܐܝܬܠܢ ܡܦܠܚܬܐ ܡܬܠܬܐ ܕܦܣܟܠ. ܡܘܕܝ ܐܡܪ ܡܬܠܬܐ ܕܦܣܟܠ؟ ܐܝܬܠܢ ܐܝܡܢ ܕܗܘܐ ܚܕ، ܐܝܡܢ ܕܗܘܐ ܐܣܐ 0. ܐܝܡܢ ܗܘܐ ܚܕ ܚܕ، ܝܥܢܝ ܥܒܘܕ ܕܗܘ ܩܕܡܐ ܚܕ، ܥܒܘܕ ܬܪܝܢܐ ܬܪܝ ܚܕ. ܐܝܬܠܢ ܚܕ، ܬܪܝ، ܚܕ. ܐܝܕܢ ܡܫܪܚ، ܐܣܐ ܕܝ ܡܫܪܐ ܡܢ ܚܕ، ܐܝ ܡܪܒܥܬܐ ܥܒܘܕܐ ܕܝ ܬܪܝ، ܘܩܕܡܝܐ ܐܣܐ ܚܕ، ܘܬܪܝܢܐ ܐܣܐ ܕܚܕ، ܝܬܝܪ ܒܝ ܐܣܐ ܬܪܝ. ܗܪ ܗܕܟ ܐܝܡܢ ܗܘܐ ܬܠܬܐ، ܚܕ، ܬܠܬܐ، ܬܠܬܐ، ܚܕ. ܡܘ ܦܝܫܐ؟ ܚܕ، ܬܠܬܐ، ܬܠܬܐ، ܚܕ. ܐܝܕܢ ܐܝ ܡܫܪܝܐ ܡܢ ܬܪܝ، ܡܢ ܬܠܬܐ، ܒܝ ܬܪܝ، ܒܚܕ، ܚܕ ܒܬܪܝ، ܐܣܐ ܚܕ. بعدين ܐܝܬܠܢ ܚܕ، ܐܪܒܥܐ، ܐܫܬܐ، ܐܪܒܥܐ، ܚܕ. ܐܝܕܢ ܚܕ، ܐܪܒܥܐ، ܐܫܬܐ، ܐܪܒܥܐ، ܚܕ. بعدين ܐܝܬܠܢ ܚܕ، ܚܡܫܐ، 10، ܚܡܫܐ، ܚܕ. ܚܕ، ܚܡܫܐ، 10، 10، ܚܡܫܐ، ܚܕ. ܐܝܬܠܢ ܛܘܦܣܐ ܦܘܠܓܐ ܬܪܝܢܐ، ܐܝܬܠܢ Y ܒܨܪ ܬܠܬܐ ܐܣܐ ܐܪܒܥܐ. ܐܝܬܠܢ ܗܘܠܗ Y ܚܕ، ܐܪܒܥܐ، ܐܫܬܐ، ܐܪܒܥܐ، ܚܕ. ܥܒܘܕܐ ܕܝܗ ܐܝܬܠܢ Y ܡܫܪܝܐ ܡܢ ܐܪܒܥܐ، ܬܠܬܐ، ܬܪܝ، ܚܕ، ܐܣܐ 0. ܓܠܘܙܐ ܬܠܬܐ ܡܫܪܝܐ 0، ܚܕ، ܬܪܝ، ܬܠܬܐ، ܐܪܒܥܐ. ܡܓܡܥܚ ܠܗ ܟܡܐ ܦܝܫܐ ܠܢ؟ Y ܐܣܐ ܐܪܒܥܐ ܒܨܪ 12 Y ܡܩܦܣܐ، ܝܬܝܪ 54 Y ܡܪܒܥܬܐ، ܒܨܪ 18 Y، ܝܬܝܪ 81. ܗܪ ܗܕܟ ܐܝܬܠܢ ܒܝܬ ܐܣܐ ܬܠܬܐ، ܚܕ، ܬܠܬܐ، ܬܠܬܐ، ܚܕ. Z ܡܫܪܝܐ ܡܢ ܐܣܐ ܬܠܬܐ، ܦܪܩܐ ܡܢ 0، Y ܡܢ 0 ܗܠ ܬܠܬܐ، ܦܝܫܐ ܠܢ ܐܪܒܥܐ، 64 Z ܐܣ ܬܠܬܐ، ܝܬܝܪ 240 Z ܡܪܒܥܬܐ، ܝܬܝܪ 300 Z، ܝܬܝܪ 125. ܘܗܠ ܠܐܟܐ ܡܟܡܠܚ ܕܪܣܐ ܕܝܬܐ.